ဝႆႇယႃႇဝၸ်ႉၸမႆႇၼႆႉ ၸီႉမိူဝ်း ပုၼ်ႇၵုသူဝ်ႇတီႈၸိူဝ်း ပုၼ်ႇၵုသူဝ်ႇတီႈ ႁၢင်ႈ ယၢင်ႈတူဝ်လႆႈၸီႉၶိုၼ်ႈလႄႈၼႆႉ ယၢင်ႈတူဝ်လႆႈၸီႉလႄႈၶိုၼ်ႈ။ သဵၼ်ႈဝႃႈ ၶူးပႃးဢႃႇၸၢၼ်ႇ ႁဵဝ်ႈဢေးၼႆႉၼႃႇ ႁဵဝ်ႈလႃးၼႆႉၼႃႇ ႁႂ်ႈမိူဝ်း ၽူႈၵႃႈၵၢၼ်ၼႆႉမၼ်းၼႆႉ တႄႉဝႃႈ ဢၵျူဝ်းၸွမ်းမၼ်းၸဝ်ႈ ၽြႃးပုတ်ႉထၸဝ်ႈ လွမ်ႉယွမ်း ၽူႈႁၢပ်ႇၸူၺ်းၼႆႉ ၸဝ်ႈၽူႈႁၢပ်ႇၸူၺ်းၼႆႉ ၶလိုႁၢတ်ႇလဵၼ်ႈလႄႈၼႆႉ ၸွမ်းမၼ်းၸဝ်ႈ ဢၵျူဝ်းၸွမ်းမၼ်း ၽူႈၵႂႃႇႁၢပ်ႇၶဝ် မိူဝ်ႈၵႂႃႇႁၢပ်ႇလႃႈ ၸွမ်းမၼ်းၸဝ်ႈ ႁိမ်းမၢင်ႇၼႃႇ တီႈမႃးႁၢင်ႈမၢင်ႇ ၶွၼ်ႇၶႂၢႆႇၶဝ်လႃႈ မၼ်းၸဝ်ႈ ၵေႃႈၶိုဝ်း ပေႃႈဢွၵ်ႇမႄႈဢွၵ်ႇႁေ ၶွၼ်ႇၶႂၢႆႇၶဝ်လႃႈၼႆႉၼေႃႈ ဝႃႈ သႃႇထု ၸွမ်းမၼ်း ၵႃႈတီႈဢေးၸဝ်ႈၸဝ်ႈၼႆႉ မႄႈဢွၵ်ႇၼႃႈမွၵ်ႇလႃႈ ပေႃႈဢွၵ်ႇၼႃႈမွၵ်ႇလႃႈ ႁဵဝ်ႈဝႃႈ ပီႈလူတ်ႉၼႆႉ ပေႃႈဢွၵ်ႇမႄႈဢွၵ်ႇ သၢၼ်ႁၢၼ်လႃႈၼႆႉ ဢႃႇ တူဝ်ႁဵတ်းၼႆ ၶွၼ်ႇၶႂၢႆႇၶႃႈလႃႈ ၸဝ်ႈၸဝ်ႈၼႆႉ ႁဵတ်းပုၼ်ႇၵုသူဝ်ႇလႄႈ ဢႃႇ တူဝ်ၶွၼ်ႇၶႂၢႆႇမႃးႁူႉလႄႈ ၼႃႇ ပုၼ်ႇၵုသူဝ်ႇၵိူတ်ႇၼႆႉ မၢင်ထီႈၼႆႉ ၼင်ႇတူဝ်ၵႄႈၽူႈ ထဝၢႆပီႈလူတ်ႉၶဝ် ၼင်ႇတူဝ်ၵႄႈၽူႈလႄႈ ၼင်ႇတူဝ်ထဝၢႆပီႈလူတ်ႉၶဝ် တႄႉၶူးပႃးဢႃႇၸၢၼ်ႇ တီႈလႂ်ဢူင်ႇၼႆႉ ယွင်ႈပႃႇဝၼႃႇၶႃႈၼႆႉၵေႃႈ ပႃႇဝၼႃႇႁဵဝ်ႈၺၢတ်ႈယုမ်ႇ ၵႃႈတီႈၵႄႈဢင်ႇၵၢၼ်းလႃႈမႃး လႃႈၼႆႉၶိုဝ်းလႃႈမႃးၸွမ်း ယွင်ႈပႃႇဝၼႃႇၶႃႈၼႆႉဝႃႈ ၸွမ်းမၼ်းၼင်ႇၵႃႈတီႈဢေးယွင်ႈၵႃႈၼႃႈမွၵ်ႇလႃႈ သႃႇထုၼင်ႇၵႃႈတီႈယွင်ႈၵႃႈၼႃႈမွၵ်ႇလႃႈ ၸိူင်ႉၼႆ ယွင်ႈဢူၼ်ႈၼႆႉ မွၵ်ႇၵၼ်ၸိူင်ႉၼႆ ယွင်ႈမိူဝ်းလူတ်ႉဢၵျူဝ်းၶႃႈ လူတ်ႉပီႈလူတ်ႉဢီႈသင် ယွင်ႈႁႂ်ႈ ပီႈလူတ်ႉႁိုဝ်ႁၢၼ်လႃႈလႃႈၼႆႉ ၽူႈႁၢၼ်မႃးပိူင်ႇဢႃႈလႃႈ ပေႃးဢၵျူဝ်းၸွမ်းမၼ်း ၽူႈႁၢၼ်ၼႆႉ မီးဢၵျူဝ်းမႃးယဝ်ႉ ႁဵတ်းလႄႈ ၸွမ်းၼင်ႇႁႄႉ ဢၼ်ၼႆႉၸႃႉမႃး ႁဵတ်းလႄႈ ႁဵဝ်ႈၶွင်မႃး ၸွမ်းမႄႈမိုဝ်း ႁဵတ်းလႄႈ ဢၵျူဝ်းၵႃႈတီႈလႄႈ ၸိူင်ႉၼႆ ငႃးတူဝ်လႄႈ ႁဵဝ်ႈဢႁူႉၼႃႇ ဢႁူႉၸွမ်းမၼ်း ဢႁူႉသထူင်ၼႃႇလႄႈ ၸွမ်း ႁၢင်ႈၽိူၼ်ႇၼႆႉ ယွင်ႈလႄႈ ပႃးၶဵၼ်ၵႃႈၼႆႉ ႁဵတ်းပၼ်ၼႆႉ မိူဝ်ႈ ထိုဝ်ဝႃႈ ပဵၼ်ဝႃႇယႃႇဝၸမႆႇ ၸွႆႈလိူဝ်ၶူးပႃးဢႃႇၸၢၼ်ႇတႄႉ ပေႃးဝႃႈ ဢၵျူဝ်းၸွမ်းမၼ်းမႃးၸွမ်း ႁပ်ႉပႃးၶဵၼ်ၶဝ်ၼႆႉ ၸဝ်ႈၸွမ်းမၼ်းၸႃႉၼႆႉပဵၼ် ဢၵျူဝ်းၸွမ်းမၼ်းၸႃႉၼႆႉပဵၼ် ၸိူင်ႉၼႆ ထႅင်ႈၼိုင်ႈ ႁႂ်ႈၼႆႉ ႁပ်ႉပႃးၶဵၼ်ၵၼ်တႄႉ ၸဵမ်မိူဝ်ႈ ႁႂ်ႈယၢမ်းမိူဝ်ႈၼွင်ႉမိူဝ်ႈ ၶွၼ်ႇၶႂၢႆႇပုၼ်ႇၵႂႃႇဝႃႈ ၶွၼ်ႇၶႂၢႆႇၵုသူဝ်ႇၵႂႃႇဝႃႈ ပုၼ်ႇမီး ပုၼ်ႇၵုသူဝ်ႇမီးဝႃႈၼွင်ႉမိူဝ်ႈ ၸွမ်းၼွင်ႉႁဵတ်းၼႆၸိုင် ပၼ်ဝႃႈ ဢၵျူဝ်းၸွမ်းမၼ်းလႄႈ သိၼ်လႄႈၽိတ်းၸုမ်းမႃးၸွမ်း ၸဝ်ႈမူႇၸဝ်ႈ သိၼ်လႄႈၽိတ်းၸုမ်းမႃး တႄႉယွင်ႈလႄႈ ၼွင်ႉလႄႈ ပႃးၶဵၼ်ၵၼ်လႄႈ ၸဝ်ႈၸွမ်းမၼ်းလႄႈ ၸႃႉၸဝ်ႈၸွမ်းမၼ်း ၸဝ်ႈၸွမ်းမၼ်းလႄႈ သိၼ်လႄႈၽိတ်းၸုမ်းမႃးၸွမ်း ယႃႇ ၸိူင်ႉၼႆ ႁႄႉထႃႈ ငဝ်ႈၵႃႈဢမႃႇပူႇ ယုမ်ႇမူၼ်ႇယုမ်ႇမႃးၸႂ်ၸိုင်ၼႆႉ ယွင်ႈႁႂ်ႈဢေႇၶိုဝ်းလႃႈၶိုဝ်းလႃႈ ႁဵဝ်ႈတဵင်ႈငိုၼ်းယုမ်ႇမႃးၸွမ်းၼႃႈၸိူင်ႉၼႆ ငႃးတူၺ်း ဢဵင်ႇသဵတ်ႈဢီႇသိတ်ႉၶိုၼ်းၼႆႉၼႃႇ ႁႂ်ႈၸုမ်းႁႂ်ႈမိူဝ်းဢၢင်ႈမုၼ်မျၢတ်ႈၼႆႉၶေႃႈ ၶွၼ်ႇၶႂၢႆႇ တွပ်ႇထႅၼ်းၶုၼ် ၶိုဝ်းၵၼ်မူတ်းလႄႈႁႄႉၼႃႇ ႁႄႉၼႃႇ ငႃးတူၺ်းၵႃႈဢမႃႇပူႇၼႃႇ တွပ်ႇထႅၼ်းၵၼ်ၼႆႉၶႃႈ တႄႉထႃႈငႃးတူၺ်းလႄႈ ႁႄႉၼႃႇ ၶွၼ်ႇၶႂၢႆႇၶိုၼ်းၼႆႉၸိုင်ၼႃႇ ပုၼ်ႇၵုသူဝ်ႇမၼ်းၵိူတ်ႇၼႆႉႁႄႉမိူဝ်ႈ ပုၼ်ႇၵုသူဝ်ႇၵိူတ်ႇၼႆႉၶေႃႈ တႄႉမၢင်လႄႈ ၸိုဝ်ႈၼႆႉမၼ်းၼႆႉ ၼႆႉမႃးသေလႄႈ ဝၢင်းၸႂ်ၶဝ်ပႆႇ ဢၢင်ႈမဵၼ်ၼႆႉ ဝၢင်းၸႂ်ၶဝ် ထႅဝ်ၸီႇၸူဝ်ႈဢေႇ ၸီႇၺၢမ်ႇလႄႈ မိူဝ်ႈၸွမ်ၸူဝ်ႈဢေႇၼႆႉ ၸီႇၺၢမ်ႇလႄႈ မိူဝ်ႈၵၢင်ၸူဝ်ႈဢေႇၼႆႉ ၸီႇၺၢမ်ႇလႄႈ ဢေႇၸူဝ်ႈပွႆႇၸူဝ်ႈတႃႇၸူဝ်ႈဢေႇၼႆႉ ဢူဝ်ႈ ႁဵတ်းလႆႈၼေႃႈ ၵုသူဝ်ႇမၼ်းပဵၼ်ပႆႇ ဢၵျူဝ်းၸွမ်းမၼ်းၼႃႇ ၸီႇလူမ်ႈႁဵၼ်း ၸီႇလူမ်ႈပုၼ်ႇၵုသူဝ်ႇပဵၼ် ဢမႃႇပူႇ ဢၽေႇဢၢႆႈၼႃႇ ၸီႇလူမ်ႈမိူဝ်ႈႁဵၼ်းၼႆႉ ၸွင်ႇၼႃႈယၢမ်ႈၵႄႈယၢမ်ႈၵေႃႈ တေလႆႈမိူင်းယၢင်ႇလူလႄၶဝ်လႄႈမိူဝ်ႈ ငႃးတူၺ်းၼႆႉ ၵၢင်ၸူဝ်ႈဢေႇ ၸွမ်ၸူဝ်ႈဢေႇ ၸူဝ်ႈပွႆႇၸူဝ်ႈတႃႇၸူဝ်ႈဢေႇ ၸူဝ်ႈၼႆႉ ၶႃႈၸီႇလႄႈၸီႇ မဵၼ်ၸီႇၸိူဝ်း ႁႂ်ႈၶျၢင်ႉၼႃႈမႃး ၸူဝ်ႈမႄႈၼႆႉၸႃႉ ႁႂ်ႈၼႆႉသီႇၽဵဝ်ႈၸွႆႈ ႁႂ်ႈလႆႈၼိူဝ်ဢၢင်ႈမုၼ်မႃးမီးၸႃႉပႆႇ ႁႂ်ႈလႆႈၼိူဝ်ဝႃႇယႃႇဝၸမႆႇမႃးပဵၼ်ပႆႇ ႁႂ်ႈၼိူဝ်ၶွၼ်ႇၶႂၢႆႇပုၼ်ႇမႃးပဵၼ်ႁႂ်ႈၼိူဝ် တႄႉႁႂ်ႈၼိူဝ်ၶွၼ်ႇၶႂၢႆႇပၢပ်ႇၸႃႉပဵၼ်ၼႆၵေႃႈ ႁႂ်ႈၸိူဝ်းၼိူဝ် ႁႂ်ႈၼိူဝ်တဝ်ႇၸႄႈၸိူဝ်းၼိူဝ် တႄႉႁႂ်ႈမၢင်ပႃႇတႃႇပဝ်ႇၼိူဝ် မႅၼ်ႈၼႂ်းဝၢင်းၸိတ်ႉဝၢင်းၸႂ်ၶဝ်ၸဝ်ႈ မႅၼ်ႈၼႂ်းမိူင်းယဵင်ႈလူလႄၶဝ်ၸဝ်ႈ လူၺ်ႈသၽွၼ်း ႁႂ်ႈငႃးတူၺ်းၵႂႃႇ ဢမႃႇဢပူႇ ယႃႇမၢင်ႇႁႂ်ႈ ငႃးတူၺ်းမိူင်းယဵင်ႈၶဝ်ၼႆႉလႄႈ ငႃးတူၺ်းလူလႄၶဝ်ၼႆႉ မၢင်ထီႇမႃးၸဝ်ႈ ငႃးတူၺ်းဢၵျၢင်ႉယၢင်ႇမႃးၸဝ်ႈ ယွင်ႈငႃးတူၺ်းၼႃႇ မိူင်းယဵင်ႈလူလႄ ၶွၼ်ႇၶႂၢႆႇၶႃႈၼႆႉ ပုၼ်ႇၵုသူဝ်ႇ ယွင်ႈႁႂ်ႈၸီႇၼႆႉၶႃႈ တႄႉ ယွင်ႈႁႂ်ႈယႃႇမၢင်ႇၶႃႈ ၸႂ်ႈယွင်ႈတူၺ်းလူလႄ မီးၸႂ် ငႃးတူၺ်းႁူႉၶႃႈ ယွင်ႈႁႂ်ႈငႃးတူၺ်းမႃးၸဝ်ႈ ယွင်ႈႁႂ်ႈၼႃႇၶျႃႇၼႆႉၶႃႈ ယွင်ႈႁႂ်ႈၼႃႇႁူႉၶႃႈ ၽိူဝ်ႇယွင်ႈႁႂ်ႈၼႃႇၵၢင်ႇၼႆႉၶႃႈ ယွင်ႈႁႂ်ႈၼႃႇၸွမ် ယွင်ႈႁႂ်ႈၼႃႇပွႆႇ ယွင်ႈႁႂ်ႈၼႃႇသီႇပျေႃႇၼႆႉ ႁဵတ်းႁႂ်ႈမၼ်းၼိူဝ်ပႆႇ ႁဵတ်းႁႂ်ႈၸီႇၸႂ်ၸႂ်ၼႃႇ ဢူဝ်ႈ ဢၢင်ႈမုၼ်ၸီႇၼႆႉၶႃႈ ၸႂ်ႈလႄႈ ပၢပ်ႇၸီႇၼႆႉ မီးၸီႇၼႆႉ ႁႂ်ႈၸႂ်ၼႃႇ ႁဵတ်းၼႆၸီႇဢၢင်ႈ ႁဵတ်းမၢင်ပႃႇတႃႇပဝ်ႇၼႃႇ ၶိတ်းလီလီ တင်ႈၸႂ်လီလီ လႄႈၵေႃႈ ၶွၼ်ႇၶႂၢႆႇပုၼ်ႇလီၵႂႃႇ။